ହାଇ ଗାଇସ୍, ସବୁ ଲୋକ ଆମର ନମସ୍କାର। ସବୁ ଲୋକ ଜୁହାର ବଲବା କଥା। ଆମର ଭାଇ ରାଜେଶ ଭାଇ, ଇଟା ନାଁଟା କନ୍ତି ଆନିଲୁ? ଡଙ୍ଗରଚିଚି ହଡ଼ପା। ଓ, ହଡ଼ପା ନି କି? ହଏ। ହେଲେ ରାତି ପାଣି ଟିକେ ମାରଲା, ଅସୁବିଧା ହେଇଗଲା ବୋଲା ନି କି? ରାତି ଆମେ ନାଟ ଗୋଟେ ଅଧ ଘଣ୍ଟା ଯାଇରଲା, ପାଣି ମାରଲା, ପାଣି ମାରଲାରେ ଟିକେ ବନ୍ଦ କରିଦେଲୁ ଆଜି। ଇ ଗାଁ ସୁବିଧା କେନ୍ତା? ଇ ଗାଁ ଲୋକ ଭଲ୍ ହେ କାଁ? ଇ ଗାଁ ଲୋକ ବହୁତ ଭଲ୍। ବହୁତ ସୁବିଧା କରଲେ ଭାଇ। ସୁବିଧା, ମା ବହିନ ମାନେ। ତାକୁ ଅନେକ ଅନେକ ଭାଇନା ମାନେ ମିଶାଇ ବହୁତ ସମ୍ମାନ ଦେଲେ। ବହୁତ ସମ୍ମାନ, ବହୁତ ସୁବିଧା। ଏମିତି ଏତେ ଦୂର ଯାଇଛୁ, କେମିତି କୋଉ ଗାଁଠୁ ଆମେ ଏମିତି ସମ୍ମାନ ପାଇନଥିଲୁ। ହଁ, ଗାଁରେ ଏମିତି ସମ୍ମାନ ନାହିଁ। କୋଉ ଗାଁରେ ବି ସେମିତି ସବୁ କିଛି ଦେଇଛନ୍ତି ଭାଇ, କଦଳୀଠୁ ଆରମ୍ଭ କରି ସବୁ ଜିନିଷ ଦେଇଛନ୍ତି। ସେ ଜିନିଷ ମୁଁ ତୁମକୁ ଦେଖେଇବି। ଏଇଟା ଆମର ନାଟ ଗାଡ଼ି ଏବେ ଯିବାକୁ ଆମେ ବାହାରିଲୁ। ଚାଲିଛି, ଲଦା ଲଦିଟା କାମ ଟିକେ ଚାଲିଛି। ରାଜେଶ ଭାଇ, ଯିବାର ଆସ। ଏଇଟା ଆମର ହିରୋ, ଚା ମୁଁ ଦେଲେନି। ଏଇଟା ଆମର ନାଟର ପୋଷ୍ଟର ଏଇଟା। ସୁଖ ମିଳିଗଲା ଆଖି ଲୁହରେ। ଆଜିକେ 4 ଦିନ ହେଲାନି, 4 ଦିନ, 7 ଦିନ ହେଲାନି ଘରେ ନାଇଁ ଗଲା। ଆଜି ଟିକେ ଘରେ ଯିବୁ, ଆର୍ ଗୋଟେ ଦିନ ରେଷ୍ଟ ପରେ ଆରି ନାଟ ଅଛି। ଏଟା କଲା ନା ଭାଇ, ଏବେ ବହୁତ କିଛି ଦେଲାଇଛେ ଖାଇବା ପାଇଁ ମିଶା। ପିଲାମାନଙ୍କୁ ସବୁ ଦେଲାଇଛେ, ଦେଖ, କଦଳୀ ମିଶା ଚୁଡ଼ା ପାଇଁ ପିଲାମାନେ ସେମାନେ ହରବର ହେଇଗଲେନି। ଏବେ ଦେଖ, କଦଳୀ ଚୁଡ଼ା ସବୁ ଦେଲା। ଖାଅର ପିଲାଟା। ଏଟା କନ୍ତି ହେଲା ଅଛି ଭାଇ? ବେଡ଼ାପାରା। ବେଡ଼ାପାରା। ଜୟପୁର ପାଖେ। ବଡ଼ପାର। ହଁ, ବେଡ଼ାପାରା। ଏଟା ଆମର, ଏଟା ବଲବାର ଦାଙ୍ଗଡ଼ା ଦାଙ୍ଗଡ଼ି ଦୁଇ ଲୋକ। ଏଟା ଆମର ସେକେଣ୍ଡ ହିରୋଇନ, ଏଟା ଆମର ସେକେଣ୍ଡ ହିରୋ। ଆରେ କହ ଭାଇ, ପଦେ କହ କାଇ। ବଢ଼ିଆ କହିଲୁ ନି। Thank you ଭାଇ। ଭାଇ, ମାନେ ରାତି ନାଟ ଦେଖଲା ସବୁ କେନ୍ତା ଲାଗଲା ନା? ରେଡି ବାନା, ଚା ପିଉଛୁ। ଚା ପିଇବା। ହଁ, ପକ୍କା ପୁଟି। ଏ ବୁବା। ଭାଇ କାଟାନ ବେଲା କହିଛି। ଆମର ଭାଇ ନାମ କଣ କରେ? ଏଟା ଆମର ପେଡ଼ ମାରୁ ଟିଅଁ କେଲା ଖାଇଲା ନିବାର ଜାଗାରେ। ଏ କେଲା କି? ଏ? ଏଇଟା ତ କେଲାଟା ରେ। ଆଇଲୁ, ଚା ଦେଲେନି ମା ମାନେ। ମା ମାନେ ଚା ଦେଲେନି, ଯିବାର ଯିବୁ, ତମକୁ ଟିକେ ଦେଖାଇବୁ। ସବୁ ଜିନିଷ ଦେଖାଇବୁ। ଏଟା ମ୍ୟାନେଜର ବାବୁ, ମାଇକ୍ ମ୍ୟାନେଜର, ଆରେ ନାଟର ମ୍ୟାନେଜର ଏଇଟା। ଟ୍ରାଭେଲ କରୁ। ଭାଇ, ତମେ ଇତିରେ କାଇ? ରାତି ନାଟ କେନ୍ତା ଲାଗଲା? ଭଲ ଲାଗଲା। ମା ମନ? ରାତି ନାଟ କେନ୍ତା ଲାଗଲା ମା ମନ ତମକେ? ଭଲ ଲାଗଲା। ଆମକେ ସେ ଚା ଦେଲେନି, ବହୁତ ସମ୍ମାନ କରଲେ, ବହୁତ ସୁବିଧା କରଲେ। କାଇ କରୁ ଭାଇ ମନ, ପାଣି ଟିକେ ମଝିରେ ଟିକେ ଆସିକରି ଡିଷ୍ଟର୍ବ କରିଦେଲା ଆରେ। କେନ୍ତା ମା? ହଁ, ନା, ପାନି ମାରିଥିଲେ ବଡ଼ ସୁବିଧା ହେଇତା, ନାଇଁ କି? ଆଜି କରିଦୁ। ହଏ, ହଏ। ଏବେ ଆମର ପିଲାମାନେ ସବୁ ଚା ପିଇଲେନି। ଏଇଟା ଆମର ଡ୍ରାଇଭର। ଏଇଟା ଆମର ହିରୋଇନ। ଏଇଟା ଆମର ଡ୍ରାଇଭର ବାବୁ। ଝୁମରି ଯିବ ଏବେ। ରାତି ଯାକ ଶୋଇବା ଏକା ମାତ୍ର ଝୁମର ଭାଇ। ଏଇଟା ଆମର ବଡ଼େଟା ବାବା ଏଇଟା। ହଁ, ଏତେ ଦୁଇ ଲୋକ ଆୟାର ବସଲେନି ଟିକେ। ଏଟା ଆମର ନୂଆ ଘର ନ ସବୁ ଚଣ୍ଡୀ। ଏଇ ନାଟକ ଚଣ୍ଡୀଗଡ଼ କରିଲିନି। ମୋର ଦ୍ୱାରା ଏଇ ନାଟ ସାକାର କରିଛି, ଏଇ ଧନ ସମ୍ପତ୍ତି ଲାଗି ସାକାର ହେଇଛି। ଆମେ ଏନ୍ତି କରବାର ନାଇଁ ରଲା ମାତ୍ର ଲୋକର ଘର ବିଡ଼ରେ ମାନେ ନା। ଆରେ କେନ୍ତା କରବା ତ, ଧନ ସମ୍ପତ୍ତି ଲାଗି ଦେଇ କାମ। ଏବେ ଏଇ ଦୁଇଟା ବିଡ଼ି କରତେ ଏନ୍ତି କରୁବା ଦିଦି। ଏଟା ଗୋଟେ ଦାଦା ନାଚ ଏବେ। ଗାଇସ୍, ଏଇ ଭିଡ଼ିଓଟା ଭଲ ଲାଗଲେ ଲାଇକ୍ କରା, ସେୟାର କରା। ଆରି ବେଲ୍ ଆଇକନ୍ ଲଗେଇ ଆମେ ନମ୍ବର ଦେଇଦେବୁ, ସେ କଣ୍ଟାକ୍ଟ ନମ୍ବର ଥି ଆମେ କଲ୍ କରବା ଯଦି ନାଟ ଦରକାର ଅଛି ବୋଲେ। ନାଟ ଦରକାର ପଡ଼ଲେ। ନାଟ କୋନ୍ ଗାଁଟା ଭାଇ? ଝାରସୁଗୁଡ଼ା, ଝାରସୁଗୁଡ଼ା। ଝାରସୁଗୁଡ଼ା। କୋନ୍ ଗୁରୁ ହେ? ମହେନ୍ଦ୍ର ଗୁରୁ। ହଁ। ଏବେ କୋନ୍ ଗାଇଲାନି? ଏବେ ଲକ୍ଷ୍ମୀ ଗୁରୁ ଗାଇଲାନି। ଆଉ ତୁମର ନମ୍ବର ଟିକେ କହିଦିଅ ଭାଇ ଜାନେ। ଆମର ନମ୍ବର ହେଲା 8260559619। ଆର୍ ସେ ନମ୍ବରରେ ନା ନ ଲାଗଲେ ଆରି ଗୋଟେ ନମ୍ବର ଅଛି। ହଁ, କହ ଭାଇ, ତୋର ନମ୍ବର କହ। 9348826864। ହଁ, ଠିକ୍ ଅଛି ଭାଇ। ରଖୁଛି ଭାଇ, ନମସ୍କାର ସବୁ ଲୋକକୁ, ଆଶା ଭରସା। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ସବୁ ଲୋକ ଖୁସି ରହିବେ ମୋର ଆଶା ଆଉ ବିଶ୍ୱାସ।